မွေပြွန်ထွေရံကစင်ဖို့တီဗီရှိကလမန်ကောနာခပ်တော်လာကိုင်းလက်ရှိကလမန်ကောစင်ဖို့မုကတာနာမပြင်းစားနေတဲ့ရူတီမြူရှာမုံရွာနဲ့ဆက်နေဖက်မစ်ရှနာနျူးချန်နယ်ကောတမတန်ဆာမနာရဲပူတော်ဂျင်နရယ်ကောငူဖိုင်မီထဆန်မီတူတော်ဆိုင်မကျော်ပူတော်မစ်ရှနာလမ်လဝန်ဖော့ယာနာဖက်မြင်သာငါမအဲရဲဝန်ဘောက်မုန်နန်ချန်လော့ဖျန်ဒပ်ကျင်းအီဇင်းတူဂျုံခန်းဒိုင်ဂျင်ရနီထဂျုံလူဖော့နာမတူခင်လက်ဂျန်ဖန်ငါဆိုင်လမ်ဂျေလူအိုင်အခောင်ရစင်ငယ်ဖန်းမြစ်ချနာမရေကပါကောလဘူးလဂုတ်ကရှွန်းတမြမြအိုက်ဖဲတန်းတန်းလင်းလင်းဂလိုဝါအလံဖဲမုံတမ်ဒညာနာရေပူတော်ဂျင်နရကောငူဖိုင်မီထဆန်မီတူတော်ဆိုင်မကျော်ပူတော်မြစ်ချနာလမ်လဝန်ဖော့ယာနာဖဲမြင်တာငါမအဲရေမချနာမကျော်မချနာပူတော်လမ်ပတ်တိုင်းစတာလခေါင်ချန်ဝိုင်တန်ကွန်ရဲမနူစောဒစ်ထုံရတ်လုံမတ်အဲရေလမ်ပူတော်ဂျင်နမ်ရှာလငိုင်ဆူနိုင်အဆန်ကလည်းဒီတော့အဲ့လိုဆန်ဆိုင်ပြီးတော့မှမရှိတော့ဘူးလေ။ဘာမှရောင်းစရာမရှိတော့ဘူး။အခုရွာကနေဒီလေလုတ်တဲ့လူတွေပေါ့တော့သူတို့အတွက်ဟိုနေနေပေါ့ပေါ့ဘူဆန်တဲ့ဟာကြီးကြိတ်ပြီးရောင်းတာအဲ့လောက်ပဲရှိဘူး။အဲ့လောက်တော့မှနေနေပေါ့ပါပဲဆိုတော့အလူရက်ဝင်ကြတာပေါ့။တက်စီနေဖက်မုံဖကာယွန်ကမကမ်ပုန်လီထချိုင်လောင်နာမတူမရီမခေါင်တိုင်ကောနာလွေလီရှော့တူတဲ့ရဲမချောမနူဆော့လုံမတိုင်ရဲချက်ကကာကွန်ရိုင်းနီမုံမွေနာထသမ္မဆုမလထတဲ့ရတ်လုံမတိုင်ရဲလမ်ချဲလူဝိုင်အခက်ခဲစီမဝနီမုံငိုင်ဒရမ်ရမဆက်ချက်အခက်ခဲမချိမရှာနီဖက်မချိနာမန္တလေးတဲ့ဆရာမဆလမ်နီသမုံဘုံလီလမတ်လူမရီချက်ခုံငါမအဲရဲဒီကလေးဟိုအရေးကြောင်းတုံတို့အရေးပေါ်ဖြစ်လာရင်တော့တော်တော်လေးအဆင်မပြေလေးနေရရောက်ပေါ်ရန်ခက်တာလေအဲ့တော့ကျွန်တော်အစ်အန်ဒီတော်မှာအရေးပေါ်ဖြစ်လာတော့စိုးရိမ်ရတဲ့အခြေအနေပေါ့နော်မချိမရှာနီမုံမရီကွန်စီရုံတဲ့ဆာနမ်တူချက်ဆောင်ငိုင်မချောမရခုံငိုင်ချက်ငောက်ကောမရေကတာကိုထုံခင်းစီမဝနီတဲ့ CCI နီငိုင်ချက်စီမတ်အနေမုံငိုင်ငန်နာကင်ရမ်ရှာနီဆူနိုင်ချက်ဆောင်ငိုင်မကျော်ဖုံတာဝါစတိုနီမုံပုန်လီဂလောနာရငိုင်ရဲချက်ငောက်ဖုံလိုက်နေဖမုံပတ်တိုင်ရိုင်းနာမချိမရှာငါနာချက်ချက်မိုဒိုရာတိမုံချက်ရှင်ဒါရိုင်မဆလမ်နီချက်ခုံငိုင်ဖဲဆူနိုင်လဲဝဆိုင်စတာသဆန်ငငိုင်နီကွန်တသိမနူဖဲလမ္မွန်မစုံသတ်ဂျန်နန်ဒုတ်နမ်ဒူလေကာစပရဒိုင်ရတမ်ယာတန်သာကိုဂျုံခန်းမယမဆလမ်ဒဲတူမဆရိုင်းနာတသိမနူနီကိုရှင်နီစကူလပ်ခင်းမငါကွန်မွန်မီလပန်လုံတော်ရဲလေဝဆိုင်မတ်စတာပရတဲ့စုံပရဘုံမှုကလုံမကတဲ့ဝန်ပမွန်တဲ့ဆောင်လဖျန်ဒပ်ခဲအေတဲ့မြန်ဖျန်ဒပ်နိမ်ဂျန်ဘင်ဝိုင်ဖန်းမတ်စတာချခုယရှင်နီကွန်မချိနာပူဒေါလမ်ပတ်တိုင်မုံရဲဝန်ဘုံမုံနံချန်လော့ဖန်ဒပ်ကဲဇိမတူဂျုံခန်းဒိုင်ကင်ရနီသာဂျုံလူဖော့နာမတူခဲလက်ဂျန်ဖန်ငါဆိုင်လမ်ဂျေလူအိုင်ကဲဥပခန်းဒါလူဆိုင်မုဂလုံမရေကချောင်းနီသာဂျုံကကြီးဂျုံကပါမစုံစားဒရမ်ငါနာမာနီဖာကြီးလမ်သာဆုမချေလမ်ငါခရာကဲဝဖာကြီးမကမ်တပ်ကွန်ဒီလန်နာဂျုံလူဖော့နာမတူခဲလက်ဂျန်ငါအိုင်လမ်ကဲဝကဲယေရှိကမကမ်တပ်ဒီကမ်တူကပါနိုဘူကိုမီချီနာနျူးစ်ချန်နီတဲဆုနိုင်กระจองก็คิงที่พ่อนางวยชนเรนี่จองสาเปกระคูพรานางวยชนเรนี่เปะนั่งพัชิตับคนนาลิลานาพรานตัวงาโกเรก็เลยพ่อนากระจองพ่อคิงที่พ่อนางวยจองละไงเทละไงอ่ะลำไปจอมก็ตุบครับก็เกรดลูชีกุระงาก็เห็นน่าเชื่อเดินทางเกียร์ก่อนสิมุจูอุคังใจพักกันบุกลมห้องป้ามเรนิงทอนตามคันมเรก็มองแกวจองพัชิตจัดเชะจองพ่อนาลำสุพงศ์กันนาสุนใจไรเจมเข็นละจังไงลำงาเชียงานนากินรำชาลังไงสุนทันไอกอนาเจลุไอมิจนากินวังกินจ่อจังยังมุกลุมโกโมคิงกองคุณมลีคุณมังอาพาจิชรินละจ่อเฟแกไอโอพาจิชรินละจัดเชพังสนาเรียลำกินรำชาณีสุนทันไอกอนาเจลุไอเชแกไอโอจงคุณนางางาสนาเรียลำจุกบ้านอบุกอมิจนานิวส์จานิเจสุนใจใจเรยากี้ไอยาเพียงจูกษัตริย์มจันกตาพูดเอากินหวังสมปราบุมเรกบาชังกามิจนาบุลุมกจานาจังยังเรกบาสิมบุมเรกบาเจมันโมกินหวังมกมุกลมมิวามุงจริกเลยเจมเรกบานิเพกแกเยกอนสิงลาลุไวเรติงตงซังมงมุมิกินหวังมะบิงเรกบาเพโกจันวาริสตาลัมบันสิงลุไวเรไทซอนสิงลุจาไซเรกบางเกาชาแกโกแกเยกอนอุคังไซรุนิเพลูจครัตตาไซเจงกอมเรกบานิจาโกမစင်းနိုချခရတ်ငါအတန်ရဲလမ်ကေဝကေယေရှိကမကမ်တပ်ဒီကမ်ဂျူကပါနိုဘူကောမီချနာနီယူစတန်နေတဲ့ဆွန်ချိုင်တိုင်ရဲမီချနာထောင်ထဲမိထီလာထောင်နာထောင်မချနီခမရီဂျိုင်လန်ရာငါအထက်မုံဒန်ဒင်နာထောင်ရှိခုံထလူခါထက်လန်ခမြတ်ခရုမချငါအိုင်လမ်
မြန်မာနိုင်ငံလုံးဆိုင်ရာနိုင်ငံရေးအကျဉ်းသားများကွန်ရက် PPNM ကနာဂျေလူအိုင်မိချီလာပတိန်ပီမစ်နာအင်းစိန်တာယာဝတီပခုတ်ကူဖျာပုံမင်းချန်ကန်ကောကတာကလေးတိုင်ထောင်ရှိလခေါင္ကောလူခါတဲ့လန်ခမယခုမငိုင်လမ် PPNM ကမစ်တာရှိမလျာရှင်အင်တော်လကရှ်ပရဒိုင်ရယ်တိုင်ထောင်နီထနာမချိနာထောင်ကောလူခအာမတူထောင်မရှာနီကောနာကွန်ဖရိုထာနာလူခမရီလငိုင်ဖက် PPNM ကဆုနိုင်ပိုင်နာမိချီလာထောင်ကောမုံခမောဒလငိုင်ဖက်ကွန်ဖရိုမွန်ကရုခိမငါရမ်ချက်မုံမဆာဘုံမရှာနီမခေါင္နာခမရီရှိနယ်လမ်နီကလောရငိုင်ချက်ထောင်မရှာနီခရှိနယ်တန်ခကွန်ခွန်ရှာလူလငိုင်ရဲချက်ခန်လောအတန်နီချကွန်ရှိမငါရမ်ရှာလူလငိုင်လမ်ဒေါလေကာချလောမဲရဲဒေါလေကာချထောင်ရှိလခေါင္ငါတွဲရဲတေမုံมุงดันติงนาทองนีทะมุงมุงมสาบงมชานีแทพรทองมชานีก็ขะลูลังนามตูจอมป้องนาปินไมคุลจังไงลำ PPNM ไวออนคอมดี้พงช่างมชากูไต้ทุนอูก็สนายเพราะเลยสุดเราจะเราตัวเราเนี่ยมาจินารีกังเวจีสุบีมาและสีเวจาร์เลยไอ้ที่ช่วยมาลงเราได้ขามาปีมาเนี่ยมาจีลองงานเนี่ยเนี่ยมาเวียร์อะไรด้วยเล่าจาร์เลยတော့ရည်လေအလားတူပဲပေါ့နော်မိမိတို့တောက်မဲ့ရည်ကိုမိမိကမိတို့ပတ်စံအကုန်ကြခိုင်မှာဝေးဘူးတောက်တုံးနေရတာပေါ့နော် insing thong machina thong the kle thong ni thamong kha phe gom ston stang ka de ngwai the shin rise on khan san em jo mong samram ram mai ni pin ngai phe ppnm go sunai ppnm go khuk thong khun ngai phe la yu wai rain na dai thana thong shil khong tha kha me yak mang khang phe mu wai rain na phang na mang khang go sa pna bin elam ni phe mong khum sha nga ma elam กูได้ทุนอุกอมาตุดสังลังดันเร่อาคังยาจิงไอพังเคียงคงคุมลินิงเมื่อชตาชิสนิดยาชนิดตุคราเนียมเพียงกองสีก่อนอันตรายคูริมคังได้มุงชัวมารายมุนคงเคียงกรุกรุสายจะคูชิมงาง่ายแท้แต่ท่านามารายมุนคงเอมลีซาสเนชีก็ริมคังดาครุมดิ่งอย่างเร่ลำในไงเอจินตามยากุนีสังเชียวเอเต็งเอเอบีบีอาอันดาวไลกากรนาเจดูไว้ကစပွဲမကြံမတုနာရှောင်းနဲ့ဂရာခုပြင်းဝနာဖက်ဆွနာရကဲမကျော်ဘုံချွမ်းနီစတိမ်ဂျာငါနာမတူတဲ့ရမလန်ပန်ဒုံဒုခရာချန်လ ோம் နာမတူဝန်ဘုံမုံဒန်ချန်လော့ဖုံကဲအူကဲအေရှိကမကမ်တပ်လစ်ခမ်ဒူဘာနောဘူကောစွန်းစတုတ်ဖီရှွန်ဒိုင်ရေမကမီတာအန်ဒီချန်လော့ပြင်းလာနေမချန်တန်ငါဇွန်ဘုံချွမ်းနီမုံငါကရုမတီစတောနာမုံလောလောလူလာလေတဲမချောမုံရငါမတုနာမချန်မငကရာခုပင်ဝနာငုကတဲ့တက်ချေဤကတဲ့နုဇွနဲတမ်ကျော်စတိမချလမငါရာဇွန်မတုနာအန်တဲ့ဆောင်လနုငါကရဲမကျော်ဆောင်လပန်ဒုံလူဝဲတန်တုခါကောအန်တဲ့မုံချနဲ့မငါဆောင်လမ်စကုချာကငုနာယုံဖဲနကုကြောမီဝဲဟွန်ပုံမတန်ဆောင်လဖုန်ကဲဝကဲရဲကင်ကျော်လိုက်စာမကလုံးမကောင်းနာမြင်ပြန်ကြပနေချဲမြစ်ချနာမမော်လာမယန်နာမြင်ပြန်ကြမကောင်းဖဲမတ်တသနီယာရှိနီကွန်ကဲရဲကောပြမန်သူကဆပ်ဖောင်းဝိုင်ရဲပြမန်သူရဲ့မတ်တဆနီယာရှိနီကွန်တနီတူခရာမြချနာမမော်လွေကျဲလာမယန်ချန်ကကကမဆတ်ငိုင်တပါတဲ့မဆတ်ချခုတပါချရာခနာဒူခရာပုံယံလူစင်းသားဆယ်မြင်ပြန်တပ်ကကြီးကပါယုံပေါင်မဆတ်ရှိကရပင်းငါဆိုင်လာဒူကပနိုဘူဆွန်စကရင်တိုင်းကောနာချီလူဝိုင်တိုင်ချန်ကရာတန်ချကောဝိုင်မော်မုကလုံမန်ဂျီချေမော့မုကလုံမကားချေကဆပ်ပွင့်နေမတုတ်မနယ်လချာငါဒင်းယံရဲလမ်ဆုနိုင်ကျမန်သူအစ်တာလခေါင်လမန်ကေအိုကေအေကင်ဂျိုဂင်ရာလိုက်စာမကောင်းနာမြန်ပြန်ကောင်းစီနီယာအခက်ကဲတပ်ပပနေရငိုင်ခါယာဘုံပုံရေဘုံဖုံပြန်ဘုံမတပ်ဘုံမလီနီဖဲကေအေကွန်စင်မတူလူဝိုင်ရမတ်တာကွန်စနီယာရှိနီကွန်ဖန်းနာမုတ်လိကျေလာမယန်နာမြန်ပြန်ကြနီဖဲကဆတ်ဝိုင်ဖန်းမြန်ပြန်တပ်ပအခက်ကဲတပ်ကပလခေါင်ရငိုင်စင်ဒုံတပ်ချေယိုယုံတပ်ကပရှန်ကာလောမွန်လောတန်ช่างไตพลังบุมตับนี้ตับกุจีกบ่าชิมซุมเปแกยนี่สิงจาลูใส่เรอุนบอมุนตันช่างหลบพงแกโอแกเยก่อนสนินิงจันนาคราตัสซุมกาวนาเพียงภาษาชาอคยาไกไว้หมอบุลุมกจานากีตนตับกบ่าเชมะกาวคันงายตับนี้เพมงมาชตามลียาชินีก่อนกะซะพังนากะซะปอยละคงยาลมันชาตับยงปองชีจันเปลูซิงไลเรแกเยก่อนพังตาไดเพียงมันชูกะซะปอยนี้ยาเดนดูคราငွန်ယုံပတိုင်လာငါရှိရဲ့ရှာကဆပ်ပွင့်နေမတူရှာငါရဲ့ဖဲ့မလို့ရဲဂျင်ဖုံမူမြစ်နာမရကပါအလောက်နေထအခန်းရဇင်းငိုင်ဖန်းလကူလကုတ်ကွှွှနိုင်လမ်နီလော့လော့ပြင်းငါရဲ့ထဲဥဖုံဖောင်းနာငှင့်ချန်ဂလောငါမအိုင်လမ်မြစ်နာကင်ရမ်ရှာနေစနိုင်
신이시구 문아드람 인투 싱나 랑다이니고 우풍농 르구르굿 거슈나이 페 단단 랭랭 글로가마 아이라이나 소가바테 빠따이 군레투 상가바니 페두크라 포르구마 아이체 파가윤가 후르구르굿 거슈나이니 몽하와이 페 미지나 긴람 샤랑아이 미지나 뉴스 자네데 소나이 นาบอมโมอะดุกเดมอยนาซาบันเดกายกุลิชาออตุปอยนาเดโดไวโอกิตาคุมโคลาโอกุปันเจตุนิลาซาลวาเรโดนาโอดิมุลโคเลเมเยไซไคอินทุงคีชิงนาลังนากะชุนเนมจอกะชุนกะตุดะเดนมรอนจะทาวกรุมพีนดูเอเรเชจะเทตัมนาคริตไรมจอไรกะชุนมัดไอเพมะดุกอซับยูงาไรมะซาเรเพซุนดานไอเร ᱱᱩᱜᱩᱛᱟᱢ ᱥᱟᱱᱟᱣ ᱩᱝᱟᱭ ᱥᱨᱟᱫᱮ ᱩᱯᱩᱝ ᱱᱚᱝ ᱱᱚᱝ ᱩᱱᱴᱩ ᱛᱮ ᱠᱟᱛᱷᱟᱢ ᱱᱟ ᱥᱮᱝᱜᱮ ᱠᱮ ᱥᱩᱱᱢᱟ ᱟᱭᱨᱮ ᱪᱮ ᱥᱤᱱᱟ ᱠᱷᱟᱱᱮ ᱥᱟᱝᱜᱟ ᱥᱤᱱᱤ ᱠᱷᱟᱱᱮ ᱢᱚᱝ ᱞᱩᱜᱩ ᱢᱟᱭᱮ ᱨᱟᱭᱢᱟ ᱠᱷᱨᱟ ᱞᱩᱜᱩ ᱞᱟ ᱛᱚᱭ ᱨᱮ ᱯᱮ ᱠᱟᱜᱟᱢ ᱪᱤᱱᱟ ᱠᱤᱱ ᱨᱟᱢ ᱥᱟᱞᱟᱝᱟᱭ ᱢᱩᱝ ᱥᱩᱱᱟᱭ ᱟᱠᱩ ᱟᱯᱩ ᱵᱤ ᱮ ᱫᱮᱱ ᱞᱟᱨᱟ ᱟᱭᱟ ᱞᱩ ᱨᱟ ᱠᱷᱩ ᱨᱟ ᱞᱟᱯᱮ ᱟᱠᱩ ᱟᱨᱚ ᱫᱟ ᱱᱮ ᱟᱣ ᱠᱷᱚᱵ ᱵᱤ ᱞᱩ ᱨᱮ ᱟᱱᱤ ᱛᱟ ᱥᱚᱨᱚ ᱵᱮ ᱢᱟᱭ ᱯᱤᱯᱤ ᱛᱟᱠᱩ ᱱᱮ ᱢᱮᱪᱤ ᱯᱮ ᱞᱩ ᱢᱮᱭᱟᱣ ᱱᱮᱱᱮ ᱢᱮ ᱨᱟ ᱱᱮ ᱠᱷᱚ ᱵᱤ ᱵᱮ ᱫᱟᱞᱢᱟᱱ ᱠᱮ ᱥᱩᱱ ᱥᱮ ᱯᱤᱱ ᱞᱚ ᱟᱭᱥᱨᱟ ᱱᱤ ᱜᱚ ᱥᱛᱟᱵᱨᱩ ᱞᱩᱯᱣᱟ ᱠᱚᱝ ᱛᱤᱝ ᱥᱟᱞᱟᱢ ᱢᱟᱪᱤᱱᱟ ᱛᱟᱠᱥᱩ ᱡᱚᱝ ᱯᱷᱟᱝᱞᱟᱢ ᱯᱟᱞᱟ ᱢᱤᱱᱛᱤᱱ ᱢᱟᱠᱷᱨᱟᱭ ᱢᱯᱩ ᱞᱟᱢ ᱪᱮ ᱱᱟᱢᱡᱤᱢ ᱚᱠᱯᱩ ᱥᱨᱟ ᱫᱮ ᱥᱟᱝᱜᱟ ᱱᱚᱝᱯᱩᱢ ᱜᱟ ᱪᱮ ᱱᱟᱢᱠᱚᱭ ᱞᱟᱢ ᱛᱟᱯᱠᱚᱝ ᱡᱟᱝᱫᱩᱝ ᱛᱟᱭ ᱞᱚᱠᱱᱤ ᱫᱮ ᱨᱮ ᱯᱷᱮ ᱪᱮ ᱨᱩᱣᱟᱭ ᱱᱟᱭᱟᱝ ᱣᱟᱝ ᱠᱩᱢᱛᱩ ᱛᱮ ᱥᱨᱟ ᱢᱟᱜᱟ ᱫᱮ ᱢᱩᱝ ᱱᱛᱟ ᱣᱟᱝ ᱥᱠᱚᱱᱮ ᱡᱚᱱ ᱨᱮᱱ ᱱᱟ ᱨᱟᱢᱟ ᱩᱯᱩᱝ ᱞᱟᱝᱟᱭ ᱥᱟᱝᱠᱮ ᱪᱮ ᱛᱩᱣᱟᱱ ᱱᱟ ᱟᱢᱤᱭᱩ ᱥᱤᱢ ᱥᱩᱢ ᱠᱚᱱᱟ ᱯᱷᱚᱝ ᱥᱟᱝᱠᱮ ᱛᱮ ᱠᱩᱢᱯᱨᱚᱱᱤ ᱯᱷᱮ ᱠᱟᱥᱩᱱ ᱢᱟᱫᱟᱭ ᱞᱟᱢ ᱠᱤᱱᱨᱟᱢ ᱥᱟᱱᱤ ᱥᱩᱱ ᱫᱟᱱᱮ ᱠᱚᱱᱟ ᱪᱮ ᱨᱩᱣᱟᱭ ᱥᱟᱝᱠᱮ ᱛᱮ ᱜᱟᱜᱟ ᱟᱨᱩᱝ ᱨᱟᱭᱱᱤ ᱥᱟᱝᱜᱟ ᱛᱩᱢᱥᱩ ᱱᱟᱱᱤ ᱯᱷᱮ ᱢᱩᱝ ᱞᱩᱜᱩ ᱞᱟᱭ ᱪᱮ ᱛᱩᱢᱥᱩ ᱱᱤ ᱯᱷᱮ ᱥᱟᱛᱩ ᱫᱟᱭ ᱫᱩ ᱠᱷᱨᱟ ᱱᱟ ᱢᱟ ᱟᱭᱨᱮ ᱛᱟᱭᱡᱚᱱ ᱞᱩᱜᱩ ᱠᱷᱨᱩᱢᱟ ᱛᱩᱢᱥᱩ ᱞᱚ ᱥᱟᱭᱨᱮ ᱯᱷᱮ ᱢᱤᱪᱤᱱᱟ ᱠᱤᱱᱨᱟᱢ ᱥᱟᱜᱚ ᱢᱩᱛᱩ ᱥᱩᱱᱟᱭ ᱛᱩᱢᱥᱩ ᱢᱚ ᱡᱟᱣᱟ ᱟᱱᱫᱮ ᱡᱤ ᱵᱟᱱᱮ ᱥᱮ ᱟᱥᱩᱢ ᱯᱮ ᱯᱮᱜᱚ ᱪᱤᱭᱚ ᱜᱩᱞᱩᱱ ᱫᱟ ᱛᱚᱣᱟ ᱛᱟᱠ ᱵᱚ ᱱᱟᱢ ᱥᱟ ᱯᱚᱢ ᱵᱮ ᱣᱟ ᱵᱚ ᱪᱤᱭᱮ ᱱᱮ ᱞᱮ ᱥᱟᱛᱱᱟ ᱤ ᱵᱟ ᱠᱤ ᱫᱚᱨ ᱛᱚ ᱛᱚᱱᱭᱚᱱ ᱛᱟᱱ ᱱᱟᱢ ᱞᱚ ᱫᱩ ᱠᱤ ᱵᱚ ᱛᱚ ᱟᱵᱟ ᱱᱟ ᱜᱟᱭ ᱵᱟᱭᱱᱟ ᱞᱟᱵᱟᱱ ᱱᱚᱠᱩ ᱥᱟᱭ ᱛᱮᱱ ᱛᱩᱢᱛᱟ ᱯᱷᱚ ᱞᱩᱜᱩᱭ ᱩᱯᱩᱝ ᱱᱤᱢᱩᱝ ᱞᱟᱠᱥᱟᱱ ᱱᱟᱭ ᱯᱷᱮ ᱪᱮᱞᱩᱣᱟᱭ ᱱᱛᱟᱢ ᱥᱟᱱᱤ ᱱᱚᱠᱩ ᱡᱚᱝ ᱥᱟᱭ ᱛᱮᱱ ᱛᱩᱢᱛᱟ ᱜᱚ ᱱᱟᱭ ᱨᱟᱭ ᱩᱣᱟ ᱱᱤ ᱞᱩᱜᱩ ᱢᱟᱱ ᱟᱭ ᱨᱟᱭ ᱱᱟ ᱛᱮᱱᱤᱝ ᱫᱚᱢ ᱜᱟᱫᱮ ᱠᱨᱚᱵᱤᱱ ᱞᱚ ᱣᱟᱭ ᱯᱷᱮ ᱥᱩᱱᱟᱭ ᱞᱩᱜᱩ ᱠᱩᱛ ᱠᱟᱥᱩᱱ ᱟᱭ ᱞᱟᱢᱱᱤ ᱜᱚ ᱥᱚᱝᱫᱮ ᱠᱚᱱ ᱱᱟᱭ ᱨᱮᱛᱤᱢ ᱭᱟᱵᱤᱱ ᱱᱟᱭ ᱛᱷᱟ ᱨᱮᱭᱟᱝ ᱥᱚᱝᱫᱮ ᱱᱟᱢᱟ ᱵᱤᱱ ᱱᱤ ᱜᱚ ᱯᱟᱥᱩᱱ ᱯᱷᱟ ᱱᱨᱮ ᱢᱟ ᱥᱟᱭ ᱪᱮ ᱭᱟᱱ ᱫᱮ ᱯᱷᱟᱝᱫᱮ ᱢᱨᱟᱝᱜᱟᱵᱟ ᱛᱩ ᱟᱭ ᱥᱱᱟ ᱠᱷᱟᱱᱮ ᱢᱩᱝ ᱞᱩᱜᱩ ᱠᱩᱛ ᱟᱭ ᱞᱟᱢᱱᱤ ᱠᱨᱚᱵᱤᱱ ᱪᱮ ᱟᱭ ᱢᱚᱡᱚ ᱠᱤᱱᱨᱟᱢ ᱥᱟᱱᱤ ᱥᱨᱤ ᱢᱡᱟᱨᱟᱱᱟ ᱯᱷᱮ ᱥᱩᱱᱟᱭ ᱨᱮ ᱡᱤᱝᱯᱚ ᱢᱩᱝᱠᱚ ᱢᱮᱱ ᱯᱷᱮᱱᱫᱟᱯ ᱟᱠᱷᱟᱝ ᱟᱭᱟ ᱡᱤᱝᱟᱭ ᱯᱷᱟᱝ ᱠᱩᱥᱩᱱ ᱠᱩᱛᱩᱱ ᱱᱟ ᱱᱠᱤ ᱜᱞᱩᱱ ᱠᱷᱨᱩᱢᱟᱭ ᱢᱟᱵᱤᱱ ᱱᱤ ᱢᱮᱥᱟ ᱯᱷᱮ ᱠᱷᱞᱟᱢᱵᱟ ᱠᱷᱩᱢ ᱠᱷᱨᱟ ᱜᱞᱚᱱ ᱱᱟ ᱨᱮ ᱠᱩᱥᱩᱱ ᱱᱤ ᱪᱤᱠᱷᱨᱤᱝ ᱠᱷᱨᱤᱝ ᱵᱤᱱ ᱱᱟᱭ ᱪᱮ ᱱᱫᱟᱭ ᱥᱛᱟᱛᱷᱟ ᱢᱩᱝ ᱜᱩᱞᱩᱠᱩᱛ ᱠᱩᱥᱩᱱ ᱠᱩᱥᱤ ᱟᱭ ᱢᱟᱵᱤᱱ ᱱᱤ ᱯᱷᱮ ᱪᱤᱠᱷᱨᱤᱝ ᱠᱷᱨᱤᱝ ᱩᱱᱟ ᱫᱟᱨᱟᱢ ᱥᱚᱥᱤᱭᱟᱞ ᱢᱤᱰᱤᱭᱟ ᱱᱥᱟᱛᱷᱟ ᱢᱩᱞᱩ ᱫᱚᱭ ᱨᱮ Michina News Channel TV Shikalamang Phe Khapdat Ngai Nuwa Phunaw Ni Yong Ngai Pyo Khamja Ngam Nyet Ka Lo